ትብጽሐኩም እት ረዩም ወቅሩብ እንዴ ገአኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ። እንዴ አትሌኮ አኽባር ቀድም እግልኩም። እሰልፍ ህዬ ለዐባይ አርእሱም። እት ባርንቶ ሰሚናር እግል ሸባባት ገብአ። ኸጥ ነፋሲት ደቀምሐሬ አትሳናይ ገብእ እግሉ ሀላ። ዐውል ክዳማት አርትዖት ክምሰል ጠልብ ትሸርሐ። ፍንጌ ሩስያ ወዩክሬን እግል ልትሀወን ሊካ ትቀደመት። ኢራን በራምጃት ነወዊ ክምሰል ተአተላሌ ተሐዝር። እት ቻይና እንፍጃር መስናዕ ኪምያኢ ሳደፈ። አርእስ ለአኽባር ታብዖ ጸናሕኩም፣ አዜ ህዬ ዲብ ተፋሲሉ። ርኢስ ማሕበር ወጠን ሸባባት ወደረሰ ኤርትርያ ሰይድ ሳልሕ አሕመድዲን፣ መርሐለት መስኡልየት ሸባባት ለረከዘ ሰሚናር እት ዮም 23 ኖቬምበር እት ባርንቶ ሀበ። እተ እግል ሸቃለ ሕኩመት ሙዴርየት ባርንቶ ለሀበዩ ሰሚናር አሰይድ ሳልሕ፣ ስጁል ለሀለ ዐውቴታት ዲፕሎማስየት ወስያሰት፣ ፍረ መሰባል ሸዐብ ኤርትርያ ወማርሒቱ ክምተ አሸረ፣ ወሸባባት መሻረከቶም እት በራምጃት ዐማር እግል ለአዚደ ሄነ አትፋቀደ። እንዴ አትላ ሸባባት እት አሳስ መባድእ ወሰዋልፍ መጅተማዕና እንዴ አተርከዘው መትነዛሞም እግል ለአደቅቦም አትላከ። ልክና እንዴ ሀላ፣ እትላ ከልቀት ለህሌት ሰእየት ለተይብ መርሐለት፣ ሸባባት በራምጃት ዐማር እግል ልትዐወት ወመስተቅበሎም እግል ለአድምኖ መትነዛሞም እግል ለአተርዶ ክምሰል ወጅብ፣ እት መዲነት ስነይ እተ ገአ ሕድ ለሸብህ ህድግ ትሸርሐ። እት ማሕበር ወጠን ሸባባት ወደረሰ ኤርትርያ መስኡል መትነዛም ስያሲ አሰይድ ማሪቆስ ግርማጽዮን፣ ምስል ደረሳ ምግባይት ወካልኣይት ደረጀት እተ ወደዩ ህድግ፣ ተሐልፈ 20 ሰኖታት ጻብኢት ለተዐንቀፈ ብናእ ወጠን እግል ሐሰሰዮት ጅህድ ትሩድ ናይ ሸባባት ክምሰል ጠልብመ ወደሐ። ኸጥ ነፋሲት ደቀምሐሬ እብ አላት ለተለ አትሳናይ አሳሲ ገብእ እቱ ክምሰል ሀለ ወኪል ኤሪና አትአመረ። እሊ እብ ሸሪከት ዓም ብናእ ወዐማር በሐር ቀያሕ ለሰርገል ለሀለ ወራት ወሰዖት ወአትሳናይ ለኸጥ ሽቅየት ከባሪ ሐዲስ ወብዕድ ክምሰል ሸምል ተአመረ። እተ ኸጥ ኬዋ ሰርግሎ ለህለው ስካን ለዓይተን ወመሓባር ሙዴርየት ግንዳዕ ለኸጥ እት መንበሮ እቅትሳድ ወእጅትማዕየት ምህም ሰበት ቱ አስክ ተምም መሻረከቶም ክምሰል ለዓቡ አከደው። ለእብ መቅደረት ስካን ልሰርገል ለሀለ ካድም አትሳናይ አግቡይ ወሐይዝ ሽቅየት ሐዲስ ከናሌታት ወወራታት ዳፍዖት መሸርሻር ለሸምል ቱ። እምበል እሊ ስካን ለዓይተን፣ ስካን ነፋሲት፣ ስካን ማይ ሓባር ወሙዲር ቤት ክስታን አቡነ ፊሊጶስ አባ አፍወርቂ፣ እግለ እተ ካድም ፍሩራም ለህለው አንፋር ሕራብ ክምሰል ወደው እግሎም ወኪል ኤሪና ሐበረ። መአሰሳት ሃይበት ክዳማት አቅሊም ግብለት ዐውል ከደማት ለናስብ እግል ልውደያ ፈርዕ ውዛረት ሲሐት አቅሊም ግብለት አትፋቀደ። እተ ፈርዕ መስኡል ወራታት ሽቁል ወኢንስፔክሽን አሰይድ ዮሃንስ አስገዶም እግል ኤሪና እተ ሀበየ ሐብሬ፣ መአሰሳት ሃይበት ክዳማት ለእግሉ ቀድመ ክዳማት ተቅይር ለአርአ ክምሰል ሀላ፣ እት ዐውል ላኪን እግል ገሌ ምነን እንዴ አዘምከ ለገአ ተቅይር ሰበት አለቡ መትሐሳር እግል ልትሀየቡ ትፋነ። ሃይበት ክዳማት እብ ተረቶም እት ሓጃት እስትህላክየት ለሀለ አንቀሶት ዐውል እንዴ አተርከዘው፣ ለዐለ ዐውል እንቁሳሙ ክምሰል ህለው እንዴ ሸርሐው፣ ቴለል ሓጃት እስትህላክ እብለ አዜ ህለዩ ምን ለአተላሌ ህቶምመ እግል ለአንቁሱ ክምሰልቶም አከደው። ልክና እንዴ ሀላ፣ ሰብ መአሰሳት ተጃረት ሙዴርየት ናቅፋ መትነዛሞም እንዴ አተረደው፣ መሻረከቶም እት በራምጃት ዐማር እግል ለአዚዶ ሙዲር ለሙዴርየት አሰይድ ያዕቆብ እድሪስ አትፋቀዳ። ምስል ሰብ መአሰሳት ተጃረት እተ ወደዩ ህድግ አሰይድ ያዕቆብ፣ ፈዓልየት በራምጃት እምበል ናይ ሕበር መሻረከት ሀደፉ እግል ለአክድ ከም ኢቀድር እንዴ ሸርሐ፣ መሻረከቶም ዝያድ እግል ለአዚዶ ሄነ ትላከ። እት ሙዴርየት ናቅፋ ሐድ 270 መአሰሳት ትጃረት ሀላ። አዋልድ አንሳት እዳረት ደዋይሕ ዐዳይሎ ምዴርየት አርዐታ ለትበና መሽሩዕ ማይ እት መንበርሆም መርሀዮ ክምሰል ከልቀ ሐበረያ። ህተን እግል ኤሪና እተ ሀበያ ሐብሬ፣ ቀደም እለ ማይ እግል ልርከበ አካን ረያም ገይሳ ክምሰል ዐለያ፣ እትሊ ወክድ እሊ ላኪን ምን ቅሩብ ማይ እግል ልርከባ ምን ቀድረያ መርሀዮ ክምሰል ረክበያ ሸርሐያ። እበ ትበና መሽሩዕ አሰፍ ስካን እብ ከማሉ ክምሰል ትቀንጠጣ ለሸርሐያ ለአዋልድ አንሳት፣ ለገአ ለእለ ሓለፈያ ጅርሰት ሰኒ ሰበት ለአምርሃ፣ እግለ መሽሩዕ ማርዒት ሰኔት እግል ሊደያ እቱ ክምሰልቱመ አከደያ። ማሕበር ወጠን አዋልድ አንሳት ኤረትርያ ፈርዕ አቅሊም ጋሽ ባርካ፣ አዋልድ አንሳት ደረጀተን እጅትማዕየት ወእቅትሳደን እግል ወቀሎት ወመትነፈዐት ሕቁቀን እግል ልግበአ፣ እት እትለ ሰነት ለልትሐመድ ወራታት ክምሰል ሰርገለ ሐበረ። ለፈርዕ ምን ዮም 21 እስክ 23 ኖቬምበር እት መዲነት ባረንቱ እተ ወደየ ጌማም እጅትማዕ ለትሰርገለ ወራታት ወፍገሪቱ እብ ተፋሲል ትቀደመ ወእብ አንፋር ህድግ ገአቱ። መስኡለት ናይለ መሕበር እት አቅሊም ጋሽ በርካ አሰይድ አይሕደገ ዮሐንስ እተ አስመዐተ ከሊመት፣ እትለ ሰነት ምስል ሰብ ሽርከት እብ መትዓዋን ለገአ ወራታት ፈድል ዛይደት መሻረከት አንፋር ዛይድ ክምሰል ዐለ ሐበረት። ለአትሌት እት መዳርስ መሓደራት ክም ገአ፣ ሕቁቅ አዋልድ አንሳት እት ምልክየት አርድ ለለአክድ ካድም ክምሰል ሰርገለ፣ ዝያድ እግል ልተላሌ እተ አቅሊም ምዱድ ለሀለ ወካይል መሕበር ወራታቱ እግል ለአደቅብ አትፋቀደት። እት ደንጎባ ህዳይ ስነት አዳም ለኢበጽሐያ ወብዕድ ዐዋዲ ዴራይ እግል ሸነኮት፣ አንፋር መሕበር መሰባል እግል ልክደማ፣ ሰልፈት እት ወክዳ እግል ትደፋዕ፣ ኩለን ሙዴርያት እብ መትሐሳር እግል ልክደማ ትፋኔት። እተ መናሰበት እግል መሽተርከት እት እዳረት ማልየት፣ ታብዖት ወአግቡይ ጽብጠት ወሳይቅ ለረከዛ መሓደራት እብ ምዕምረት ተህየበ። እት ስስ እዳረት ደዋይሕ ሙዴርየት ሽዕብ መደት ሸቅሎም ለአትመመው እዳርይን እግል በደሎት ምን ዮም 15 አስክ 23 ኖቬምበር ሕርያን እዳርይን ገአ። ሙዲር ለሙዴርየት አሰይድ አቡበከር እብራሂም እተ አስመዐ ከሊመት፣ ሀደፍ ለሕርያን ሸዐብ ምን ቅሩብ ሳፊ ወሻፍግ ክዳማት እግል ልርከብ፣ በአቅዓም እዳርይን እግል ሕርየት ክምቱ ለትሐረው መስኡሊን ህን ሸዐቦም ወወጠኖም መሰባል እግል ልክደሞ ትላካ። ለትሐረው እዳርይን እብ ተረቶም ለአማነት ከረአቶም ሸዐብ እብ ነሳሐት እግል ልክዶሙ ወዐማር እግል ለዐውቶ ገለድ እንዴ በይአው፣ እተ እግሉ ሰርግሎ ወራታት መዓወነት ሸዐብ እግል ኢትትፈንተዮም ትፋነው። እት ሙዴርየት ሽዕብ ዝያድ 90 ምን ምእት እት ሐርስ ለአተንከበት መናበረት ለመርሖ ሐድ 45,000 ስካን ሀለው። ሓይሳም መተቅብለትና ሐቆ እላ መትዓደየት ህዬ አክባር ካርጅ። እት ፍንጌ ሩስያ ወዩክሬን ለትከለቀ ፍንጌር ሐዲስ አስክ ሸፍ እግል ኢለአተጅህ ርኢስ ዩክሬን ፔትሮ ፖሮሼንኮ ሐዘረ። ሩስያ እት ሕዱድ ክልኢተን ለድወል ዴሽ ወአስለሕ ብዙሕ ተአሽዕግ ክም ህሌት ለሸከ ርኢስ ፖሮሼንኮ፣ ለቴለል ልትኬለም ሰበት ሀላ፣ ሙጅተመዕ ዐለም ለነዓር እግል ልትሀወን ዶሩ እግል ለአዚድ እንዴ ትላከ፣ ረአስ ትረአስ ሩስያ ወሱክ መነዕ እግል ልትቀረር ጣልብ ሀላ። ልክና እንዴ ሀላ፣ ሩስያ ኤስ 400 ለነውዕየቱ ድድ ሰዋሪክ አስክ ሕዱድ ክልኢተን ለድወል እግል ትንዳእ ክምሰል ትቀድር፣ መሐጠት ቴሌቪዝዮን ፕሬስ ቲቪ እግል ሸርሕ ውዛረት ድፋዕ ናይለ ዐድ እንዴ ዘክረት ሐበረት። ርኢስ አሜሪካ ዶናልድ ትራምፕ እብ ሰበብ ለጋሪት ምስል ርኢስ ሩስያ ቭላድሚር ፑቲን ለሰተተዩ ህድግ እግል ለአትካርሞ ክምሰል ቀድርመ ሕቡር ሀላ። ርኢስ አሜሪካ ወርኢስ ሩስያ ምን ዮም 30 አስክ ሄለል ወርሕ ዲሰምበር እት አርጀንቲና ለልሰርገል ወዕላ ሜርሐት ድወል ሐሽም 20 እግል ልትዋጅሆ በርናምጅ ክምሰል ሀላ ተቃሪር ለአፍህም። ኢራን በርናምጅ ነወዊ ሀበ ከስስ እት ዮም እት 2015 ለትበጽሐት እትፋቅየት እት ክሩሙቱ ክምሰል ዐለት ለሸርሐቱ ጠወረት ዩራንዮም እብ ድግማን እግል ተአንብቱ ክምሰል ቀድር ሐዘረት። ኢራን እለ ተሕዚራት ለቀደመት ለእትፋቅየት እግል ትንገፍ እብ ቻይና፣ ሩስያ ወድወል ኤሮጳ ገብእ ለሀለ መባደራት ሰእየት ክምሰል ጸብረት እቱ ቱ። ምነ እትፋቅ ለፈግረት አምሪካ፣ እግል ተስዲር ብትሮል ኢራን እት ባሕ እግል ለአቅብል ለለቀድር መንዕ እግል ትቀርር ክምሰል ቱ ሕዝርት ክምሰል ዐለት ማለት አምር። እትሓድ ኤሮጳ፣ ቻይና፣ ሩስያ ወብዕዳት ድወል ለመንዕ እባ ኢከስስ ምን ኢራን ለአትያሁ ለዐለያ ብትሮል እግል ለአተላልያሁ ክምሰል ተን ሕቡራት ዐለያ። ምናተ ኢራን ገለድ ናይላ ድወል ክምሰል ለእግላ ትታከ ለዐለት ክምሰል ኢገአት ቱ ለትሸሬሕ። ዮም 28 ኖቨምበር እት ቅብለት ቻይና እት ባካት መስናዕ ኪምያእያት እበ ሳደፈት እንፍጃር ዝያድ 22 ነፈር ሞተው። እባ ዲብ አቅሊም ሄቢ ለጀሬት ብቆት ዝያድ 20 ነፈር ክምሰል ተሓከረው ወዝያድ 50 መኪነት ክም ነዳ ሰብ መዝ ቻይና ሐበረው። አስባብ ለብቆት እግል ፈረጎት ተሐቂቅ ገብእ ክምሰል ሀላመ ለሰብ ሰልጠት እብ ተውሳክ አሸረው። ሓይሳም መተቅብለትና አክባር ዲብላ ታምም ሀላ፣ ምስላ ታርፍ ለሀላ በራምጃትና።